Là phần nào mà cả mặt thang nó biểu chỉ cả mặt thang đấy vì bằng là cả mặt thang nó biểu chỉ đó là mặt thang đã along bằng lý gì chứ anh cả mặt thang lý gì không có át mình để ra đấy nó vì bằng là cả mặt thang rồi ra đó Yêu tamawa na tamawa ko shumada kamata. Daga panya quen lama atu quen jare kamata. Rồi manya punya lochen ne nikma lochen ne so yin vipassana vicha bao atu ya ma tu ba. Vipassana amatu ne manya punya maya nai bu. Đóကြောင့်သာသနာနဲ့ကြုံတဲ့အခိုက်မှာဝိပဿနာကမ္မဋ္ဌာန်းကိုအားထုတ်ဖြစ်အောင်ကြိုးစားသင့်ပါတယ်လို့တိုက်တွန်းလိုပါတယ်နော်អញ្ចឹងអាត្មាសូមចង់ឲ្យញាតិញោមជាពុទ្ធបរិស័ទទាំងអស់គ្នាហ្នឹងគឺបានបប្រតិបត្តិនៅវិបស្សនាកម្មដ្ឋានព្រោះនៅក្នុងសាសនារបស់ព្រះសម្មាសម្ពុទ្ធព្រហ្មគ្រូនៃយើងហ្នឹងហើយមានការបប្រតិបត្តិពីរប្រភេទគឺសមថកម្មដ្ឋានហើយនិងសមថនិងវិបស្សនាអញ្ចឹងនៅក្នុងសមថគឺមានរហូតដល់40ប្រភេទនៅក្នុងសមថ40ប្រភេទហ្នឹងគឺយើងបប្រតិបត្តិមួយណាក៏បានដែរហើយមួយទៀតគឺវិបស្សនាកម្មដ្ឋានវិបស្សនាគឺជាការបប្រតិបត្តិដើម្បីឲ្យឃើញនៅលក្ខណៈរបស់នាមរូបធម៌ហើយនិងនាមធម៌អញ្ចឹងវិបស្សនាកម្មដ្ឋាននេះតើតែព្រះសម្មាសម្ពុទ្ធព្រះអង្គទ្រង់ឧបត្តឡើងនៅក្នុងនៅក្នុងលោកយើងនេះទើបមានឱកាសដើម្បីបប្រតិបត្តិនៅវិបស្សនាកម្មដ្ឋានដូច្នេះសម្រាប់កុលបុត្រអ្នកដែលប្រាថ្នាចេញចាកអំពីលោកនេះគឺក៏បីបប្រតិបត្តិនៅវិបស្សនាកម្មដ្ឋានអញ្ចឹងដូចជាសំណួររបស់ឧបាសិកាសួរអញ្ចឹងដែលយើងបប្រតិបត្តិតែអានាបានសុទ្ធឬក៏យ៉ាងម៉េចមានន័យគួរបប្រតិបត្តិដែរអញ្ចឹងយើងគួរបប្រតិបត្តិនៅវិបស្សនាបន្តទៅមុខទៀតព្រោះវិបស្សនាកម្មដ្ឋានគឺជាកម្មដ្ឋានមួយសម្រាប់រួចផុតចាកទុក្ខបើត្រឹមតែសមថៈគឺព្រះសម្មាសម្ពុទ្ធព្រះអង្គអត់ឧបត្តឡើងក៏អាចបដិបត្តិបានដែរចំណែកឯវិបស្សនាទោះតែព្រះសម្មាសម្ពុទ្ធទ្រង់ឧបត្តឡើងទើបបានអាចមានឱកាសដើម្បីបដិបត្តិបានព្រោះហើយដូច្នោះអាត្មាសូមក្រែងរំលឹកដល់ញាតិញោមនឹងហើយឬក៏សូមឲ្យញាតិញោមបដិបត្តិនៅវិបស្សនាបន្តទៅមុខទៀតនឹងសំណួររបស់បាសកម្មប៉ុណ្ណឹងអញ្ចឹងយើងបដិបត្តិអានាបានៈហើយគឺគប្បីបដិបត្តិនៅវិបស្សនាតទៅមុខទៀតតើនេះអញ្ចឹងមានសំណួរផ្សេងទៀតចឹងដូចថាចង់ដាក់ផ្លូវចេញពីសមថៈហ្នឹង
នឹងទៅរកវិបស្សនានឹងតែចេញដល់វិធីណាដល់ទីបរណាបាយពុំដែរចាំចាចឹងចង់សួរថាដើម្បីចេញចាក់អាណាបាយើងគួរទៅរកវិបស្សនាដោយវិធីណាអាណាបាណាតតិគូអាធុពីတဲ့အခါမှာဝိပဿနာကူးပြောင်းတဲ့အခါမှာဘလို့နီလန်နဲ့ကူးပြောင်းရမလဲဗျာအာနာပါနာကိုမနေ့ကပြောခဲ့တယ်ပရမတ္ထအနေနဲ့ရှုတာရှိတယ်ဝိပဿနာအနေနဲ့ရှုတာရှိတယ်အဲ့တော့ပရမတ္ထပေါ့မြောက်ပြီးတော့ဆိုရင်ပေါ့နော်ဒီအာနာပါနာနဲ့တမာမိထူထောင်လိုက်တယ်တမာတိရလာပြီးဝိပဿနာကိုကူးပြောင်းမယ်ဆိုလို့ရှိရင်အဲ့ဒီအာနာပါနာကိုရှုမှတ်နေတဲ့စိတ်နော်အာနာပါနာကိုရှုမှတ်နေတဲ့စိတ်ကိုရှုမှတ်ပြရတယ်စိတ်ဓာတ်ဝိပဿနာလို့ခေါ်တယ်နော်အဲ့ဒီကံလေးကိုပြီးတဲ့စိတ်ဝင်လေးကိုပြီးတဲ့စိတ်နော်ကံလေးဝင်လေးရှုတယ်ကံလေးကိုရှုတဲ့စိတ်ကိုပြီးတယ်ဝင်လေးကိုရှုတဲ့စိတ်ကိုပြီးတယ်အဲ့တော့ကံလေးဝင်လေးကိုပြီးတဲ့စိတ်ကိုရှုမှတ်ခြင်းဒီစိတ်ဓာတ်ဝိပဿနာလို့ခေါ်တယ်ပြီးရင်အဲ့ဒီကံလေးဝင်လေးမနေ့ကပြောခဲ့တဲ့ကြည့်တဲ့သဘောကြည့်တဲ့သဘောကိုရှုရဲဆိုလို့ရှိရင်အဲ့ဒါရုပ်ကမ္မဋ္ဌာန်းတကြီးလေးပါးကိုဒီဒီသောသဘောဝါယောသဘောအဲ့ဒီသဘောလေးကိုရှုတာဖြစ်တယ်အဲ့တော့တလေဝင်လေကနေဝိပဿနာပြောင်းမယ်ဆိုရင်ဘယ်လိုရှုရမလဲဆိုရင်အနည်းဆုံးဝင်ရင်တလေဝင်လေကိုသိတဲ့စိတ်ကိုရှုရတယ်ပြီးရင်အဲ့ဒီတလေကြည့်တဲ့သဘောဝင်လေကြည့်တဲ့သဘောကိုရှုရတယ်အဲ့ဒါတလေဝင်လေကနေဝိပဿနာပြောင်းဖို့နော်អញ្ចឹងការឆ្លងទៅបដិបត្តិតពីបដិបត្តិនៅអាណាបានសតិហើយយើងឆ្លងទៅកាន់ណាវិបស្សនាហ្នឹងគឺដូចជាម្សិលមិញបានសម្ដែងតកតងរឿងការសម្លឹងនៅអាណាបានតាមសមថៈហើយនិងការសម្លឹងនៅអាណាបានតាមវិបស្សនាអញ្ចឹងការសម្លឹងនៅអាណាបានតាមសមថៈគឺការកំណត់ដឹងនៅខ្យល់ចេញនិងខ្យល់ចូលចំណែកឯការសម្លឹងនៅអាណាបានតាមវិបស្សនាគឺការកំណត់ដឹងនៅលក្ខណៈរបស់ខ្យល់ចេញនិងខ្យល់ចូលអញ្ចឹងសម្រាប់អ្នកដែលបានដល់ទីបំផុតនៃអាណាបានហើយហ្នឹងអាហ្នឹងយើងក៏បីសម្លឹងនៅអាណាបានហ្នឹងឲ្យคล้ายឲ្យទៅឃើញនៅសភាវៈលក្ខណៈរបស់ខ្យល់ចេញខ្យល់ចូលហ្នឹងនេះបើយើងនិយាយដោយសរុបសង្ខេបហ្នឹងအဲ့ဒါကိုတို့ချုံမှတ်မယ်ဆိုလို့ရှိရင်ကြည်ပြီးတတိလို့ခေါ်တယ်။ဒါလေကြည်တယ်နော်။ကြည်တာကိုပြီးတယ်။ပြီးတာကိုတတိနဲ့ပြန်ပြီးတယ်။အဲ့ဒါကိုကြည်ပြီးတတိလို့ခေါ်တယ်။ဝင်လေလည်းပဲကြည်တယ်။ကြည်တာကိုပြီးရတယ်။ပြီးတဲ့စကိုပြန်ပြီးတယ်။အဲ့ဒါကိုကြည်ပြီးတတိလို့ခေါ်တယ်။ဒါကြောင့်အာနာပါနထုတ်လေဝင်လေကိုဝိပဿနာပြောင်းမယ်ဆိုရင်ကြည်တာရဲ့ပြီးတာရဲ့အဲ့ဒီနှစ်ခုကိုရှုရပါကြည်ပြီးတတိလို့ခေါ်တယ်နော်ចឹងការឆ្លងទៅឯវិបស្សនាហ្នឹងគឺបើនិយាយដោយសង្ខេបគឺការប៉ះដឹងហើយប៉ះដឹងចឹងពេលដែលខ្យល់នឹងវាប៉ះគឺយើងត្រូវកំណត់ដឹងហើយចិត្តការដឹងហ្នឹងគឺយើងត្រូវកំណត់ដឹងមួយទៀតអញ្ចឹងសម្រាប់អ្នកដែលឆ្លងទៅឯវិបស្សនាហ្នឹងហើយពេលដែលយើងកំណត់ដឹងនៅខ្យល់ហ្នឹងគឺយើងត្រូវកំណត់ដឹងនៅការប៉ះហើយយើងក៏បីកំណត់ដឹងនៅអាចិត្តដែលដឹងនឹងមួយទៀតអាហ្នឹងគឺការឆ្លងទៅឯវិបស្សនាហើយကြည့်တာကိုရှုရကြတော့ကာယ ानु ပဿနာလို့ခေါ်တယ်ပြီးရင်ကိုရှုရကြတော့စိတ် ानु ပဿនាလို့ခေါ်တယ်ការដែលកំណត់ដឹងឬការដែលសម្លឹងនៅការប៉ះហ្នឹងគឺជាកាយានុបស្សនាការកំណត់ដឹងឬការសម្លឹងនៅឯចិត្តដែលដឹងអាហ្នឹងហៅថាចិត្តានុបស្សនាប៉ុណ្្នឹងហើយ
nhôm là tay miền sầm nuôi từ xưa cái đầu pi vipassana của bạn cái đầu tẹt tông đường mình này tẹt tông đường phát sâu đấy nó của bạn này nó xưa แต่ก็เราเปียแต่ก็มาก็ดูว่าธรรมะกูอาทุปีเดคามาเสียลีเดียวกับเปียวเปียเลยคันเปียก็ว่าธรรมะในกูเปียงยามแม่เลยวิปัสสนาตัวอาทุยามอาทุบาลุวิปัสสนาอาทุเดคามาดูว่าดัตบอดัตกรรมฐานตัวคู่ในยูวีโรยูเอวีโรอาทุยามแม่เลยสำหรับแต่ก็มาก็ดูว่าไอลีโลดูว่ายูดูว่านอกมาสิดูว่าတရားထိုက်တဲ့ခါမှာသူက dead ကမ္မထာတစ်ခုခု dead ဘောတစ်ခုခုတွေရွေးပြီးတော့သူကချူတယ်ဗျာသူကထွက်လေဝင်လေတဲ့ခါမှာသူကဟောလေပါရဝီ dead ဘောနဲ့သူကယူပြီးတော့ချူတဲ့ခါမှာစင်နဲ့သူက dead ချူလေသူခေါင်းထဲမှာကိုက်ခဲလာတယ်ဗျာဆိုတော့အဲ့ဒီကိုက်ခဲတဲ့သဘောကိုသူကပျောက်အောင်ဘယ်လိုလုပ်ရမလဲဗျာအဲ့ဒါကတဲ့ရောင်ခဲတယ်လို့ခေါ်တယ်ပထဝီတက်ကိုဒီဇိုင်းလာပဲရှုလိုက်တဲ့အခါမှာပကြီးလေးပါမှာပထဝီဒီဆိုဝါရောအာမောလေးကိုရှိရမှာပထဝီတက်ကိုရှုလိုက်တဲ့အခါကျတော့ပထဝီတက်ရောင်ခဲတဲ့သဘောကိုတွေ့တာပထဝီတက်ရောင်ခဲတဲ့သဘောကိုတွေ့လို့အဲဒီခေါင်းထဲမှာခဲနေတဲ့သဘောအဲ့ခံလိုက်ရတာအဲ့ဒါကြတော့ပထဝီတက်ကိုနှလုံးမသွင်းပဲနဲ့အခြားတေဇောတဲ့သဘောအာဘုံတဲ့သဘောဘာရောတဲ့သဘောပြောင်းပြီးတော့နှလုံးသွင်းရရတယ်နော်ဒါကပထမနည်းပေါ့နော်ပြီးမှနောက်တစ်နည်းထပ်ပြောမယ်နော်អញ្ចឹងការដែលយើងយកធាតុកម្មដ្ឋានមួយមកចម្រើនអញ្ចឹងដូចជាញោមឃើញការរឹងអញ្ចឹងណាដូចជារឹងអញ្ចឹងអានឹងគេហៅថាបតវ័យធាតុលងគេលើសបតវ័យធាតុវាលើសខ្លាំងអញ្ចឹងណាវាលើសពីធាតុដតីអញ្ចឹងដើម្បីឲ្យវាបាត់សភាវៈដោយបាត់អាការលើសបតវ័យធាតុដូច្នេះអញ្ចឹងយើងក៏បីយកធាតុដតីមកចម្រើនចំនួនវិញដើម្បីឲ្យបាត់អាពេលដែលយើងអង្គុយទៅចិត្តតែឃើញដល់ការរឹងណាអញ្ចឹងយើងក៏បីរើសយកធាតុដតីមកចម្រើនចំនួនវិញហ្នឹងន័យទី1អូနောက်ဒုတိယတနည်းအားကြတော့ဒီဓာတ်ဘုံကိုရှုတဲ့အခါမှာသဘာဝတရားနော်ဒီမာတဲ့သဘောပူတဲ့သဘောအေးတဲ့သဘော
တွန်းကန်တော့လှုပ်ရှားတော့ယူစီတော့သဘောငါတာပဲလို့နှလုံးသွင်းပြီးရှုရမှာအဲ့ဒီသဘောကိုပုံစံနေတဲ့မရှိပါဘူးမာရာကိုအတုံးအခင်းနေနဲ့မရှိပါဘူးပူရာကိုအတုံးအခင်းနေနဲ့မရှိပါဘူးအေးရာကိုအတုံးအခင်းနေနဲ့မရှိပါဘူးသဘောကြီးပဲမာရာလည်းသဘောလေးတစ်ခုပဲပူရာလည်းသဘောလေးတစ်ခုပဲအေးရာလည်းသဘောလေးတစ်ခုပဲသဘောများတာဖြစ်တယ်လို့ရှိပါတယ်အဲ့လိုဆိုရင်ခေါင်းတို့လက်တို့ခြေတို့အဲ့လိုပုံစံတွေမတင်တော့ဘူးမာရာကလည်းအတုံးဖြစ်နေတော့ဘူးပူရာကလည်းအတုံးဖြစ်နေတော့ဘူးအေးရာလည်းအတုံးဖြစ်နေဘောများတာဖြစ်တယ်လို့နှလုံးသွင်းပြီးတော့ရှိပါတယ်။အဲ့ဒီအဲ့ဒီမာတဲ့သဘောလေးရဲ့မာတဲ့သဘောကိုပြည့်နေတဲ့စိတ်သဘောလေးရဲ့ရှိမှတိုင်းမှာအဲ့ဒီဘောနှစ်ခုပဲကျင်လာမယ်။နော်မာတဲ့သဘောပြည့်တဲ့သဘောအေးတဲ့သဘောပြည့်တဲ့သဘောပူတဲ့သဘောပြည့်တဲ့သဘောသဘောလေးပဲပုံစံနဲ့မထင်အောင်လုပ်ပါမယ်။ပုံစံနဲ့လေးနဲ့ထင်နေတဲ့ဆိုရင်ဘုရားကတော့နာချင်းနာကြိုက်တာခဲအောင်မခံနိုင်ဖြစ်တာပေါ့နော်။ပုံစံနဲ့မထင်အောင်လို့သဘောများတာဖြစ်တယ်လို့နှလုံးသွင်းပြီးရှိပါတယ် ពួកយើងនៃទី2គឺយើងពេលដែលយើងសម្លឹងមើលនៅធាតុហ្នឹងគឺយើងអត់កុំសម្លឹងទៅជារូបរាងសភាវរូបរាងជានេះជារូបរាងយើងកុំទៅសម្លឹងឲ្យវាចេញជារូបរាងថាដូចជាបតវ័យអញ្ចឹងយើងសម្លឹងដូចជាទៅជាដីធាតុរឹងជាដុំរឹងអត់ទេយើងកុំសម្លឹងអញ្ចឹងគឺយើងក៏បីសម្លឹងនៅសភាវៈគ្រាន់តែជាសភាវៈរឹងសភាវៈក្តៅសភាវៈរាវអីប៉ុណ្ណឹងបានហើយយើងត្រឹមតែកំណត់ដឹងថាវាគ្រាន់តែជាសភាវៈកាលណាបើយើងទៅកំណត់ដឹងយើងទៅសម្លឹងដល់វាសភាវៈជាដុំរឹងអីអញ្ចឹងអាហ្នឹងវាជាហេតុនាំឲ្យវាឈឺវាជារឹងនៅក្នុងនេះយើងក្នុងក្បាលរបស់យើងអញ្ចឹងដើម្បីកុំឲ្យវាកើតមកអញ្ចឹងអាហ្នឹងគឺយើងគ្រាន់តែកំណត់ដឹងគ្រាន់តែជាសភាវៈរឹងប៉ុណ្ណោះហ្នឹងហើយគ្រាន់តែពេលសភាវៈរឹងប៉ុណ្ណោះរាវប៉ុណ្ណោះហ្នឹងហើយត្រឹមធាតុដតីក៏ដូចគ្នាដែរគ្រាន់តែត្រឹមតែក្តៅប៉ុណ្ណោះហ្នឹងហើយដើម្បីនឹងកុំឲ្យវាកើតមកអញ្ចឹងគឺយើងគ្រាន់តែកំណត់ដឹងតាមប៉ុណ្្នឹងទៅហើយយើងត្រូវកំណត់ដឹងនៅអាចិត្តដឹងថានេះសភាវៈរឹងប៉ុណ្ណោះយើងកំណត់ដឹងថាយើងកំណត់តាមប៉ុណ្្នឹងទៅអាហ្នឹងគឺអាសភាវៈរឹងហ្នឹងគឺវាលែងប្រកបមកទៀតហើយគឺវាអាចបាត់នៅអាសភាវៈរឹងហ្នឹងបានវិបត្តិណាရှိတဲ့ပုံစံတွေကနာကျင်ကြိုက်ခဲမှုတွေပေါ်လာတဲ့အခါမှာရှုပုံရှုနည်းကနှစ်ခုရှိတယ်။နာကျင်ကြိုက်ခဲမှုတွေပေါ်တဲ့အခါမှာမနက်ကလည်းပြောခဲ့တယ်။အာတတိအမရတုတာရဏီနာမနမတဏီပေါ့။ဘုမာပေါ့နော်။ဟိုကတော်လေးဝင်လေးကြည့်တဲ့ဘောကိုရှုတယ်ပေါ့နော်တော်လေးကြည့်တယ်ဝင်လေးကြည့်တဲ့ဘောကိုရှုတယ်မကြည့်တဲ့ဘောမှာဒီဘောဒီဇောတဘောဝါယောတဘောတဲ့ခုခုကိုရှုနေတာအဲ့ဒီချိန်မှာဒီဒုကောင်းလို့မှာနာကျင်ကြိုက်တဲ့ဘောပေါ်လာတယ်ဒါပေမဲ့အဲ့ဒီဒုကောင်းမှာနာကျင်ကြိုက်တဲ့တာကိုလုံးဝမကြည့်ဘူးသူ့ကိုမရှုဘူးသူ့ကိုမကြည့်ပဲနဲ့ကိုယ့်ရဲ့တော်လေးဝင်လေးကြည့်တဲ့ဘောကိုပဲမလွတ်တမ်းကြည့်နေမှာတော်လေးဝင်လေးကိုပဲမလွတ်တမ်းကြည့်နေတယ်ဆိုလို့ရှိရင်ဒီဒုကောင်းလာတာကိုမသိတော့ဒါမှလည်းကပြောခဲ့တဲ့နေ့တစ်ခုပေါ့နော်ဘုရားနာဓမ္မတွေအတွက်ကိုရှုနေတဲ့ကြည့်တဲ့ဘောသိတဲ့ဘောကိုပဲရှုနေမယ်အဲ့ဒီနာကျင်ကြိုက်တဲ့တာကိုလုံးဝဂရုမစိုက်ဘူးမရှိဘူးမကြည့်ဘူးဒါတန်ကြီးပေါ့နော်សម្រាប់អ្នកបដិបត្តិនៅវិបស្សនាកម្មដ្ឋានហ្នឹងគឺវិបស្សនាហ្នឹងគឺទី1ព្រោះពេលដែលជួបនៅសភាវៈរឹងសភាវៈឈឺចុកចាប់កន្លែងណានីមួយហ្នឹងគឺយើងមិនគប្បីយកចិត្តទុកដាក់នេះដែរហៅថាអសតិអមនសិការៈឧទាហរណ៍ដូចជាយើងចម្រើននៅអាណាបានៈខ្យល់ចោលចេញខ្យល់ចូលអញ្ចឹងការខ្យល់ចេញខ្យល់ចូលហ្នឹងខ្យល់ចេញបើយើងសម្លឹងទៅដោយធាតុបតវ័យធាតុវេយោធាតុឬក៏ធាតុផ្សេងហ្នឹងហើយយើងគ្រាន់តែកំណត់ដឹងអញ្ចឹងទៅកំណត់ដឹងខ្យល់ចេញខ្យល់ចូលទៅតាមធាតុហ្នឹងមួយហើយពេលដែលមានការឈឺមានការចុកចាប់អីកន្លែងណានីមួយហ្នឹងគឺយើងមិនគប្បីទៅកំណត់ដឹង
nơi ca chư ca chọc chạp ấy cái này nè nụ thì cứ dưỡng trời tại tam đàn trời tại cầm nọt nơi ca cho châu nâng cầm ỏi đẩy ấy sọc bộ anh nâng ca bạn để bật tìm môi sầm rạp nè bạn để bật nơi samatha vipassana bộ nó thân yêu ai chả nó mana tiga ni kumada amana tiga bukan mana tiga ni surada lepas lewat tiga bu cuci ne tukang ni ubah tukang ni ngaji kaji mu bola ne lalu sih tuku ngaji kaji ni ya ma sih kupu itu dia macam orang terkejutအဲ့လိုကြည့်တဲ့အခါမှာနာကျင်တဲ့နေရာကိုကြည့်တဲ့အခါမှာဒုနာရဲဆိုရင်ဒုတစ်ခုလုံးကိုမကြည့်ဘဲနဲ့အဲ့ဒုမှာအနာဆုံးနေရာတစ်ပေအဲ့ဒီနေရာလေးကိုစလိုက်ပြီးတော့ကြည့်ရတယ်အဲ့ဒီမှာမာတဲ့သဘောဖြစ်နေလားဒုတဲ့သဘောဖြစ်နေလားအေးတဲ့သဘောဖြစ်နေလားတွန်းတဲ့သဘောဖြစ်နေလားတုတ်တဲ့သဘောဖြစ်နေလားဒီနာတဲ့နေရာမှာသူဒီတော့ဒီဆိုတော့ဘာရောတော့အားလို့တော့အဲ့တော့ကိုမြင်အောင်ကြည့်ရတယ်။အဲ့ဒီတော့ကိုမြင်သွားတယ်ဆိုရင်ဒူးဆိုရဲအတိပညာအတိကြောက်ပါတယ်နော်။အဲ့တော့ဒူးဆိုရဲပညာအတိကြောက်ပါတယ်ဆိုရင်အဲ့ဒီမှာဒီနားတဲ့ဘုကိုကောင်းကြည့်လို့ရတယ်။အဲ့ဒူးဒီတော့ဒီဆိုတော့ဘာရောတော့အားလို့တော့အဲ့ဒူးနေရာမှာကြည့်ရတယ်။အဲ့လိုဆိုလို့ရှိရင်ခံနိုင်ရရှိပါတယ်အဲ့လိုမှမဟုတ်ဘူးလို့ဆိုလို့ရှိရင်ငါဒုနာလေလို့ငါလက်နာလေလို့ငါကောင်းနာလေဆိုပြီးတော့ပြည့်ညက်ဥပဒေမှာပြည့်ညက်ဆိုတဲ့နေနဲ့ဒီဝိညာဉ်ကိုမခံနိုင်ဖြစ်တာဒါပြည့်ညက်ဆိုရင်တော့အောင်လို့ငါဒုငါကောင်းငါလက်လို့နှလုံးသွင်းမှတဲ့အဲ့ဒီဘုံလေးနာတဲ့နေရာလေးမှာမာတဲ့သဘောဖြစ်လားဥရဲ့သဘောဖြစ်လားတွန်းတဲ့သဘောဖြစ်လားတုတ်တဲ့သဘောဖြစ်လားယူစီတဲ့သဘောဖြစ်လားဆိုအဲ့ဒီသဘောလေးတွေကိုကြည့်ရတယ်နော်အဲ့တော့ဆိုင်ပြီးတော့ကြည့်လို့ရှိရင်ဒူးလည်းမတွေ့တော့ဘူးလက်လည်းမတွေ့တော့ဘူးခေါင်းလည်းမတွေ့တော့ဘူးဒူးဒီဆိုအာဘောဝါရောတဲ့ဘောတစ်ခုခုတော့ပြန်နေတာကိုပဲတွေ့တယ်ပြီးရင်အဲ့ဒီဓာတ်ဘောတော့ပြန်နေတာကိုခံစားနေတဲ့သဘောနော်မကောင်းဘူးဆိုပြီးတော့ခံစားတဲ့ဝေဒနာသဘောဒါလိုပဲဒီနေ့ချာတွေ့ရမှာဖြစ်တယ်ပြီးရင်အဲ့ဒီဘောရနေတဲ့တကယ်ဘောကိုသိတဲ့စိတ်တော့ခုနကမကောင်းဘူးလို့ခံစားနေတဲ့ဝေဒနာဒီတစ်ခုလုံးကိုလည်းသိတဲ့စိတ်ကိုလည်းမြင်နေရတယ်အဲ့ဒီခါကျတော့ငါဒုနာရဲဆိုတဲ့အသိစိတ်မဖြစ်တော့နဲ့ဘောရရုပ်သဘောပုံရနေတဲ့သဘောလေးပါရှိပါလားသိနေတဲ့သဘောလေးမရှိပါလားခံစားနေတဲ့သဘောလေးမရှိပါလားလို့ရုပ်ရပုံရမှုသဘောရဲ့သိနေတဲ့သဘောလေးရဲ့ခံစားနေတဲ့သဘောလေးရဲ့အားလုံးကသဘောလေးမရှိပါလားလို့နားလည်သွားတယ်။အဲ့ဒီခါကျရင်တဏှာကြီးလည်းကြည့်လို့ရတယ်၊တဏှာကြီးလည်းကြည့်လို့ရတယ်။သူ့နာနာကိုငါဒုနာရဲဆိုတဲ့စိတ်မဖြစ်တော့ဘူးနော်။သဘောလေးတွေပဲဖြစ်နေတယ်လို့သိမှာနော်။ วันจังในทีพีวิธีปฏิบัติทีพีนั่นคือมนสิการะการนลงการทัวตุกขนงจัดบอกการทัวตุกขนงจัดนั่นอย่างไรពេលដែលយើងអង្គុយចម្រើនបដិបត្តិធម៌ទៅគឺមានការឈឺនៅក្បាលជង្គង់ឯជាដើមអញ្ចឹងពេលដែលយើងឈឺនៅត្រង់ក្បាលជង្គង់ហ្នឹងគឺយើងក៏បីទៅកំណត់ដឹងនៅត្រង់ក្បាលជង្គង់ហ្នឹងក៏ប៉ុន្តែយើងមិនក៏បីកំណត់ដឹងនៅក្បាលជង្គង់នោះទាំងអស់ទេគឺយើងត្រូវរកតែកន្លែងណាដែលវាជាហេតុឈឺជាងគេនៅក្នុងក្បាលជង្គង់ហ្នឹងកន្លែងណាដែលវាឈឺជាងគេអញ្ចឹងយើងទៅកំណត់អាកន្លែងឈឺនឹងជាងគេគ្រាន់តែជាការឈឺគ្រាន់តែជាការឈឺសភាវៈឈឺเนาะការឈឺលក្ខណៈឈឺយើងក៏បីទៅសម្លឹងមើលនៅសភាវៈឈឺហ្នឹងឲ្យទៅជាធាតុណាព្រោះបាត់អ្វីទៅជួវាយយ៉ាងទៅហើយពេលដែលយើងសម្លឹងចឹងយូរទៅអាសភាវៈហ្នឹងវានឹងឡើងប្រកបឡើងវាប្រកបច្បាស់អញ្ចឹងពេលដែលវាប្រកបច្បាស់គ្រាន់តែជាបញ្ញត្តិទេអញ្ចឹងពេលដែលយើងកំណត់ដឹងឃើញថាវាគ្រាន់តែជាបញ្ញត្តិអញ្ចឹងយើងអត់ប្រកាន់ទេដល់ពេលយើងអត់ប្រកាន់យើងលែងឈឺហ្នឹងហើយយើងលែងឈឺហើយអញ្ចឹងពេលហ្នឹងគឺយើងអាចកំណត់ដឹងនៅចិត្ត
đại đằng điệt chật chư nó còn là chữ về tận nia bộ về tận nia cá sỏi nơi aram chư cá sỏi nơi aram chư nó cứ việc ở là o vì miền cá prai pru tới chỉ thom đà nâng ngày nhưng cầm nọt đằng chẳng điệt chẳng cầm nọt đằng tên cá chư nó còn là chỉ bành nhất hay cầm nọt đằng nơi cá sỏi nơi về tận nia cầm nọt đằng nơi về tận nia để sỏi nơi aram đằng điệt chẳng pe đây dương cầm nọt đằng nơi cá chư lẽ cái nợ tâm chỉ cả chư hay dương cầm nọt đằng nơi ca soi nơi rom nâng rơi yu chân tới ca chư nó cứ dương ai trauma này vì lên chư ấy với xa dương ca bạc càn á bộ dương đây còn dương khơi tâm đại chỉ ca bánh nhận chân tới dương ai traum nâng ca chư nâng bàn là hô từ đó dương quay mà mau pi mau ấy cứ dương lên nha dương lên khoai quan ca chư nâng tiền pro dương cầm nọt đằng khơi vì trầm đại chia bành nhạt phần nó hay ca chư nó cứ trầm đại chia ca đại dân đằng nơi đại đằng nơi ca chư nó còn đại chia ca soi nào ròng phần nó chẳng về đại dân cầm nọt đằng cho ba được cho nó chẳng vừa lên chư rồi về dân lên trước cái dưỡng quay bàn dù mà mong bị mong ấy chẳng đời anh nó cứ chỉ ca ba đại bát tipi cứ ca PDV chứ cái dân tới cầm nọt đằng anh nó còn thì ca chư nó vị trí ấy chỉ ấy thiệt bây giờ đằng lẽ khả năng bảo vệ như đó nó về còn thì chỉ bành nhạt hay là chư ca đằng nơi ca chứ nó chia sẻ nó chỉ về tình địa hay đang dừng cầm nọt đằng chân tới cứ du cứ dừng lên chứ rồi dừng cầm nọt đằng bàn những cái dừng anh quỳ bàn dù vậy po mà nên chịu lên số đó cái gì dù na trên cái đi là cũng đi gì sai chỉ mấy số nhé thật là bố đi phong trào đi ra đuổi làm ấy thật là bố đi cố khả năng giá đi ra thật là bố đuổi làm ấy đi đi ra thật bố đi cố đuổi làm ấy cũng thật bố đi mà tu mà lẽ mà không chịu làm gì đâu nên chỉ để vào phong trào là thật bố khả năng giá đi ra thật bố đi ra thật bố thì thật bố mới đuổi rồi cố nên mà sai được chưa bạn cố nên mà sai đâu cố mà bạn ấy được cái số nhé khá là lá lo để khát mà cái gì chẳng phải cả đây mua rồi u màu cái sáng đấy cái sáng đấy cả đây mua vào để khát mà cái cả đây mà bỏ mà lên một cái bị toàn rồi cô á cái nghe tụi mà không hay là cái đi cả đây để dùng vào dùng là bộ cả đây khai để tụi bộ chỉ là chỉ gì mà được theo cả đây khai này để học nghề đó đấy, uy tín đó đấy, nghe thì chỉ chú mà đấy, cô mà không nghe được cháu, tu biết thảo, gì chỉ là để chỉ đồ là đấy, cô mà không thảo, ai vậy thành vậy, ví dụ là chúng ta có bộ đấy, không về nana, lép về nana, chỉ về nana, ngã không ngã lên ngã chỉ màu, có tu đi rồi vào rồi áp bộ khó đấy. Dùng tập bộ phong nhận đi đã anh mà đi của khả năng giá đi để tập bộ đi để tập bộ đi trên đi à được không ngã lên lên bộ ngã chỉ lên bộ ngã không lên bộ ngã lên mà giải bộ lúc mà đã dùng tập bộ đi trên đi đã nghe tập bộ đi trên đi hả lúc anh lúc ngã lên mà để cháu ông không chỉ này để chỉ đồ nhà để bỏ ngã lên ngã chỉ đồ nó lông gì chỉ đồ mình làm rồi là cháu cô đã cả đây để uổng mà rồi là lòng về bị đó cúi là để mà thành để dùng là để bố nó dùng thành chỉ để làm mà đấy dân dương có bầy sầm lăng nơi về tình đi sầm lăng nơi phi vợ thoa nơiក្នុងរូបរាងកាយរបស់យើងព្រោះសំឡឹងយ៉ាងម៉េចសំឡឹងឃើញត្រឹមតែជាការសភាវៈរបស់រូបសភាវៈរបស់នាមឧទាហរណ៍ដូចជាយើងឈឺអញ្ចឹងណាហើយយើងឈឺអញ្ចឹងយើងការឈឺហ្នឹងគ្រាន់តែជាសភាវៈរបស់ធាតុព្រោះហើយការពេលដែលយើងសម្លឹងឃើញធាតុហ្នឹងទៅសភាវៈរបស់រូបហ្នឹងទៅគឺវេទនាសោយហ្នឹងគឺជាសភាវៈរបស់នាមធម៌ហើយយើងដឹងនៅអាការដឹងនៅសភាវៈនៅការសោយសភាវៈនៅការប្រែប្រួលទៅនៃនាមធម៌រូបធម៌នាមធម៌ហ្នឹងឧទាហរណ៍ដូចជាអីគេឧទាហរណ៍ដូចជាយើង
thưa đồng nào từ kháng cào giống như khơi cái cú thân nạ chả cho cái đàn giống vì cái cú thân nạ chả cho dương hiền cho từ mưa ta bọc cô năng quạt cào ấy quạt miền cú thân nạ mục mọt thì từ đầy từ trường ấy ọt trường năng mạch mục năng miền bắc bò này cái này na ọt dương hiền từ mưa chẳng năng đây xa bọc cô năng mình men chí rồi bỏ dương bọc cô năng mình men chỉ luôn dươngอย่างเช่นอย่างนาไม่สมัยกาสำลังในสภาวะในขนมรูปเรียงกายบ่อยืนนั้นยังเปลี่ยนได้ยืนสำลังเตอเคยตรมตายเชียเทียดตรมใจเชียตรมตายเชียสภาวะและขนาดบ่อรูปตรมใจและขนาดบ่อเนี้ยมันยังจังยังเฮียนนะยังเฮียนจำรานยังเฮียนปะได้บัดในวิปัสสนาโดยซารูปและขนาดบ่อรูปและขนาดบ่อเนี้ยนั้นมันเป็นจิตคลุนตัวคลุนบ่อยืนไงอย่างเช่นเปลี่ยนได้ยืนปฏิบัติยืนสำลังมือโหดดอเคยตรมได้จิตและขณะระบรูปและขณะระบเนียมจังยังเฮียนดำไปปฏิบัติในวิปัสสนาจังดำไปเอายืนเฮียนปฏิบัติในวิปัสสนานั่งยังเกาะใบลำลึกดออุดหอได้ลึกบานลึกเมาหนึ่งยังไงนั่นดีโลเวทนาของอุ้มเนี่ยมาใช้กับโลชิดเด่นดีเลยแต่โลจีแม่สุดเนี่ยอารมณ์น่าเชื่อใกล้แค่ได้ข่าวว่าจีแม่สุดเนี่ยมาจีไหนอุตมาดีกับอาเน่นี่เลยสุดเนี่ยอารมณ์น่าเชื่อใกล้แค่ได้ข่าวว่ามาแค่ไหนบุนั่นจะมาจีไหนบุเนี่ยตัวอะไรไม่ดอกเวทนากูเนี่ยมาใช้กับโลจีเจเนี่ยสุดเนี่ยเนี่ยเลยสัตว์นาเนี่ยก็จีเนี่ยอารมณ์น่าเชื่อว่าจีแม่สุดเนี่ยสมาธิอาเน่โลมาจีไหนบุနည်းနည်းလေးဒူအောင်လေးကစနာလာတယ်ရှင်းတလုံးလေးကစနာလာတယ်နည်းနည်းလေးနားလဲဆိုတာနဲ့ကိုယ့်ရဲ့ရှုမှတ်နေတဲ့တွေ့ရုံလေးကိုလွတ်ထားလိုက်ပြီးတော့အဲ့ဒီစပြီးနားလာတဲ့နေရာလေးကိုစနေပြီးတော့ကြည့်ဒီလိုမမြင်ပါနဲ့ရှင်းလို့မမြင်ပါနဲ့ခေါင်းလို့မမြင်ပါနဲ့ခါလို့မမြင်ပါနဲ့အဲ့ဒီနေရာမှာဖြစ်နေတဲ့မာတဘောပြောတဘောဥတဘောအေတဘောလုံးကဲတဘောကြောက်ချတဘောရိုးစီတဘောပစီတဘောဒီတကြည့်လေးပါရဲ့သဘောလေးတွေကိုလည်းကြည့်ပေးစနာခါစားပါဖြစ်တဲ့အတွက်ကြောင့်ကြည့်ရဲနဲ့ကြည့်နိုင်တယ်ကြည့်လို့ရတယ်အဲ့လိုကြည့်နဲ့အဲ့ဒီမာနေတာလေးတွေပူနေတာလေးတွေတိုးလာသလားရောလာသလားမြင်အောင်ကြည့်မာတဲ့သဘောဆိုရင်လည်းတူနဲ့တိုးလာသလားတူနဲ့ရောလာသလားဦးရဲ့သဘောဆိုရင်လည်းပူလာလေးကတူနဲ့တိုးလာသလားရောလာသလားကြည့်ရတယ်တိုးတဲ့သဘောဆိုရင်တိုးလာလေးတွေကတူနဲ့ဦးတိုးလာသလားတူနဲ့ရောလာသလားအဲ့ဒါလေးတွေကိုကြည့်ရတယ်အဲ့လိုကြည့်တဲ့စိတ်ကအဲ့ဒီမှာငြိမ်းပြီးတော့တမာတိတွေတက်လာတမာတိတွေအားကောင်းလာတဲ့အတွက်ကြောင့်အဲ့ဒီနာကျင်ကြိုက်တဲ့မှုတွေအားကြည့်လာရင်လည်းခန္ဓာရည်ရှိတယ်ကြည့်သူ့ကိုကြည့်လို့ရတယ်ဘာလို့လဲဆိုတော့တမာတိကောင်းနေတမာတိကောင်းနေပြီပို့လို့ဘလောက်ပဲနာဒီမာတဘောဘတ်ဘောအေးတဘောတွေလုံးလာမှုကြောသွားမှုတွေကိုကြည့်လို့ရတယ်ဒါကြောင့်ဝေဒနာကိုခံနိုင်အောင်ဆိုလို့ရှိရင်နည်းနည်းလေးစနာကြတဲ့ကအဲ့ဒီမှာတက်ကြည့်လေးမှရဲ့တူကိုစိုက်ကြည့်ပါလို့အကြံပြုလိုပါတယ်អញ្ចឹងបើយើងគិតថាតើដែលវេទនានឹងវាកើតខ្លាំងទើបយើងទៅកំណត់ដឹងអាហ្នឹងគឺមិនអាចទៅរួចបានទេព្រោះសម្រាប់អ្នកបដិបត្តិមុនដំបូងអាហ្នឹងសមាធិនៅទុនខ្ចីអញ្ចឹងគឺពេលដែលយើងពេលដែលវេទនានឹងវាកើតខ្លាំងហើយយើងទៅកំណត់ដឹងគឺពិបាកណាស់អញ្ចឹងដើម្បីឲ្យយើងអាចដើម្បីនឹងកំណត់ដឹងនៅវេទនានោះបានអាហ្នឹងគ្រាន់តែចាប់ដើមយើងក៏បីកំណត់ដឹងចាប់ដើមអំពីចាប់តាំងអំពីការកើតវេទនាតូចទៅអញ្ចឹងពេលដែលវាចាប់ដើមឈឺអញ្ចឹងយើងចាប់ដើមកំណត់ដឹងថានឹងការឈឺហ្នឹងគ្រាន់តែជាវេទនាគ្រាន់តែជាសភាវៈរឹងសភាវៈក្តៅសភាវៈឈឺប៉ុណ្ណោះហ្នឹងហើយពេលដែលយើងសម្លឹងនៅអញ្ចឹងយូរពីតូចពីចាប់ដើមពីមុនដំបូងរហូតអញ្ចឹងទៅយូរពេលអាវេទនានឹងធំអាហ្នឹងក៏យើងអាចកំណត់ដឹងបានដែរព្រោះហេតុដោយសារសមាធិរបស់យើងហ្នឹងមានកម្លាំងអញ្ចឹង
ពេលដែលវេទនាចាប់ដើមឈឺភ្លាមយើងក៏បីទៅកំណត់ដឹងភ្លាមថាវាគ្រាន់តែជាសភាវៈឈឺសភាវៈរាវឬក៏សភាវៈក្តៅអីប៉ុណ្ណឹងឲ្យកំណត់ដឹងឃើញនៅលក្ខណៈរបស់សភាវៈរបស់ធាតុហ្នឹងឲ្យដឹងនៅលក្ខណៈរបស់វាប៉ុណ្ណោះឲ្យដឹងនៅលក្ខណៈរបស់វាហើយពេលដែលយើងកំណត់ដឹងនៅលក្ខណៈរបស់វាពីខាងដើមទៅរហូតហ្នឹងទៅពេលដែលវេទនាឈឺខ្លាំងអាហ្នឹងក៏យើងអាចដើម្បីនឹងទៅកំណត់ដឹងបានដែរព្រោះតែសមាធិរបស់យើងហ្នឹងមានកម្លាំងអញ្ចឹងប្រធារៈលោកមានយោបល់ចង់ឲ្យយើងហ្នឹងគឺពេលដែលគ្រាន់តែចាប់ដើមឈឺភ្លាមអាហ្នឹងយើងក៏បីទៅកំណត់ដឹងនៅសភាវៈរបស់ធាតុហ្នឹងតាំងពីខាងដើមទៅតាម